Hello guys, welcome to back my channel. ଆମେ ଆଜି ଦେଖାଇବୁ ଯେ ପ୍ୟାଣ୍ଟ କେନ୍ତା କରି ରିପେୟାର କର। ଏଦେ ଆମର୍ ବାବୁ ଗୋଟେ ରିପେୟାର କରଲା ଦି, କାଏଟା ଛିଡ଼ଲା ନା ଏ? ୱେୟାର। ୱେୟାର ଛିଡ଼ଲା ଅଛି। ଇଏ ପ୍ୟାଣ୍ଟ ବନାଇଲାନି, ଆରି ଦେଖବାସ୍ ମୋବାଇଲ କଭର କାଇ କାଇଟା ଆଛେ। ଇଟା ଏଲା ଭାଇ ଏକା ଆମର ଦୁକାନ, ତୁମି ଆସା, କାକେ ମୋବାଇଲ କଭର, ଚାର୍ଜର କାଇ କାଇ ଦରକାର ବୋଲଲେ। ଘେନବାସ୍ ଆର୍ ନେବାସ୍। ଇତିର ଦୁକାନଦାର ବଡ଼ଟା ମାଲିକ ବୋଲି ଦେ ବସଲା ଛେ, ଦେଖିରେ ବସ କେବେ। ସୁକଟୁ ପରା ଟାଇପ। କମ୍ କାଇ ଖରାପ ଆଛେ, କହ ୟାର। ଇଏ ପ୍ୟାଣ୍ଟ ରିପେୟାର କରଲାନି। ମୁଣ୍ଡି ଗୋଡ଼ ସବୁକେ ଅଲଗା ଅଲଗା କରିଦେଲା ସେ, କେଡ଼େ ଦାଇକେ କମ୍ପ୍ଲିଟ କରସି ହେଲେ। ଇଟା ହେଇଛେ ଦେଖିର ମଲ୍ଟିମିଟର, ଯାହାକି ମୋବାଇଲ ପ୍ୟାଣ୍ଟର ବେମାର ଜାନବା ମେସିନ୍, ଆମର ଦେଶିଆ ହିସାବରେ ବୋଲେ ପାଞ୍ଜି ଦେଖବାଟା। ୱେୟାର ମାନକେ ଇଟା ଇଛେ ଯୋଡ଼ିଛେ, ସକ୍ସେସ୍ କରସି କି ନାଇଁ ଦେଖବା, ସତେ ତ ଜାନବୁ ମେକାନିକ ବୋ ସକ୍ସେସ୍ କରସି ବୋଲତେ। ନାଇଁ, ବଢ଼ିଆ ବନାଇଛେ ବୋଲତେ, ଆରେ ଲୋକ ଦକଲେ ଆନବା ନାଇଁ କି? ହାସା ହୋମ୍ ଥିଏଟର ବକ୍ସ ମନ ଫନ ରଖଲା ଛେ, ମୋବାଇଲ କଭର ଆଛେ, ଚଷମା ଫୋନ ଆଛେ, ଇୟରଫୋନ, ବ୍ଲୁଟୁଥ ସବୁ ସଙ୍ଗେ ଆଇଲା ଛେ। ତାର ସଙ୍ଗେ ପୁଡ଼ି ମନ୍ଦ ଫୋନ ମିଲସି ପର। ଦେଖିଦେବା। ଗୋଟେ ପ୍ୟାଣ୍ଟକେ ବନାଇବା କାଜେ ଗୋଟେ ଓଲି ଧରସି। ଇଟା ହେଲା ରିପେୟାର ସାମାନ, ମୋବାଇଲ ରିପେୟାର କରବାର ମେସିନ୍ ମନ୍। ଏବାଟେ ଆଛେ ତାର ସାନ ସୁରୁ ହାର୍ଟ, କିଡନୀ, ଲିଭର, କଲଜା। ମୋବାଇଲର ଭାଇ ମନ୍, ମାନେ ଲୋକର ନୁହେଁ। ଇଟା ଆଛେ ମୋବାଇଲ କଭର। ଅନେକ ପ୍ରକାର ଦେଖିରା। ଆର୍ ଇ ମୋବାଇଲ ମନ୍ ଅନଲକ୍ ଖୋଲବାଟା ମନ୍ ଫନେ କରିଦେବାଇ। ମୋ କମ୍ପ୍ୟୁଟର ବାଟନୁ ନାଇଲେ ଫନେ ଦେଶୀ ଯୁଗାଡ଼ କରି ଖୋଲି ଦେବାଇ। ଇଏ ବାବୁ ଗୋଟେ ଟଣ୍ଡା ଘେନବାକେ ଆଇଲା ଛେ। ଏଇ ନନି ଗୋଟେ ବିକିଛେ, କେତେଟା ବିକିଲୁସ୍ ରେ? ଟଣ୍ଡା ଫଣ୍ଡା ସବୁ ମିଲସି, ଲିପଷ୍ଟିକ୍, ସେନ ପାଉଡର ସବୁ ମିଲସି, ଭଉଣୀ ମନ କାଜେ ଫନେ। ଆଇଲ ପାଇଲ ସବୁ। ହସି ଦେ ସବୁ। ବାଏ ବାଏ କରିଦେ। ଦୁକାନ ଦେଖିଛ। ଆସବା ଦେ ନାଇଁ କି ବାଟେ ଘାଟେ ପେଟ୍ରୋଲ ସରଲେ ଫନ୍ ଚିନ୍ତା ନାଇଁ କରା। ଦୁକାନ ଯଦି ଆଇବା ଦେ, ମେକାନିକ ଆଛେ, ପେଟ୍ରୋଲ ଆଛେ, ପଇସା ରହେଲେ ହେଲା ଭାଇ, ସବୁଟା ମିଲସି। ଟାୟାର ଫାୟାର, ଟ୍ୟୁବ, ହାୱା ମେସିନ୍ ମେସିନା ସବୁ ଆଛେ। ମିଠା ଫିଠା, ଟଣ୍ଡା ଯେ ବୋଲେ ଆମର୍ ଲୋକକେ କାମ ଦେବା ସାମାନ ସବୁ ଆଛେ। ନନି ପିଲା ଗୋଟେ ଦୁକାନ ବସଲା ଛେ, କେତକ ସୁନ୍ଦର ବିକସିଛେ। ମୋଟରସାଇକେଲ ଆଇଲ ଫାଇଲ କନେ ଆଛେ। ହଁ, ଏତ୍କି ର ଭାଇ, ଭିଡିଓ କାଇ କାଜ ବୋଲଲେ ଲମ୍ବା ବେଶୀ ହେଇଯାଇଛେ। ସବୁ ଲୋକ ଦେଖା, ଲାଇକ୍, ସେୟାର, କମେଣ୍ଟ କରା, ଆରି ଆମର୍ ଚ୍ୟାନେଲକେ ସବସ୍କ୍ରାଇବ କରା। ତୁମେ ଦେଖବାସ, କମେଣ୍ଟ କରବାସ ବୋଲିକରି ଆଶା ଗୋଟେ ଆଛେ। ରହିଲୁ। ନମସ୍କାର ସବକେ, ମୋର୍ ଭାଇ ବହିନ ମାନକେ ଜୁହାର। ଏ ଜୁହାର କର ନା, ଏ।